ତ ବାବୁରେ, ତ ସେହି ପ୍ରଶ୍ନ କହେମା। ଢୁଲେ ଠୁକମି। ହଁ, ଚଲବା ରେ ବାବୁ। ଆରେ ଶୁଣ ଶୁଣ ଗାଁମାନେ, ଶୁଣ ମୋର ବଚନ। ଏ ଶୁଣ ଶୁଣ ଗାଁମାନେ, ଶୁଣ ମୋର ବଚନ। ଯାହା ମତେ ପଚାରିଲ, ଯାହା ମତେ ପଚାରିଲ, ଦେଉଛି ପ୍ରମାଣ ହେ, ଶୁଣ ହେ ଶୁଣ। ପ୍ରଶ୍ନର ଉତ୍ତର ତହିଁ, ପ୍ରଶ୍ନର ଉତ୍ତର ତହିଁ ଦେଉଛି ପ୍ରମାଣ ହେ, ଶୁଣ ଆଜ୍ଞା ଜନ। ତ ବାବୁରେ, ପ୍ରଶ୍ନ ହେଲା, ଯେତେବେଳେ ରାମ ଭଗବାନ ଆଚ୍ଛା, ଆଚ୍ଛା। ତ ବିବାହ ସମୟରେ, ବେଶ। ତ ସେହି ସମୟରେ ନିମନ୍ତ୍ରଣ କିଏ ଦେଇଥିଲା? କିଏ ଦେଇଥିଲା? କାହାକେ? ହଁ, ହଁ। ରାବଣକେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଭୁବନରେ ଯାହା ହେଲା ଶୁଣ ଆଜ୍ଞା। ଏ ଭୁବନରେ ଯାହା ହେଲା ଶୁଣ ଆଜ୍ଞା। ପରଶୁରାମ ଅବତାର, ପରଶୁରାମ ଅବତାର, ନିଜେ ସେହି ରାମ ହେ, ନିଜେ ସେହି ରାମ, ନିଜେ ସେହି ରାମ ଆଜ୍ଞା, ନିଜେ ସେହି ରାମ ଆଜ୍ଞା, ଶୁଣ ମୋ ବଚନ ହେ, ଶୁଣ ମୋର ବଚନ। ପରଶୁରାମ ଗୁରୁ ହେଲେ ମନର ଜାଣା। ତ ବାବୁରେ, ସେଇ ସମୟରେ କାଣା ହେଇଛେ? କେନ୍ତା ହେଲା? ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ରାବଣକୁ ମାରିବାକୁ ଜନ୍ମ ହେଲେ ରାମ। ଦେଖିବାକୁ ରାବଣ ଯେ, ଦେଖିବାକୁ ରାବଣ ଯେ ବିଭାକୁ ଆସିଲେ, ବିଭାକୁ ଆସିଲେ। କିଏ ମତେ ମାରିବ ଯେ, କିଏ ମତେ ମାରିବ ଯେ, ନେତ୍ରରେ ଦେଖିବି ବଲେ, ଦେଖିବି ବଇଲେ। ଚାରି ବେଦ ଜ୍ଞାନ ପ୍ରାପ୍ତ ଥିଲା ରାବଣର। ଚାରି ବେଦ ଜ୍ଞାନ ପ୍ରାପ୍ତ ଥିଲା ସେ ରାବଣର। ବ୍ରାହ୍ମଣ ରୂପେ ଆସି ହୋମ ଯଜ୍ଞ କରିଥିଲେ ରେ ରାମ ବିଭା ବେଲେ, ରାମ ବିଭା ବେଲେ ଆଜ୍ଞା, ରାମ ବିଭା ବେଲେ ହେ, ରାମ ବିଭା ବେଲେ। ରାମାୟଣ ପୂର୍ବ କାଣ୍ଡେ ଏହି ଲେଖା ଅଛି। ରାମାୟଣ ପୂର୍ବ କାଣ୍ଡେ ଏହି ଲେଖା ରଖିଲେ କ୍ଷମା ଦେବ ମୋର ପଣ୍ଡିତ ଭାଇ ହେ, ପଣ୍ଡିତ ମୋର ଭାଇ। ଯାହା ମତେ ପଚାରିଲ ଦେଇଛି ବୁଝାଇ ହେ, ପଣ୍ଡିତ ମୋର ଭାଇ। ତ ବାବୁ, ହେଲେ ଗୁଟେ କଥା। ଆଜି ଗୁଟେ ମୁଇଁ ବିପଦରେ ପଡ଼ିଯାଇଛେଁ ବାବୁରେ। କାଁ ବିପଦ? କାଁ ବିପଦ ଜାଣିଛ? କେନ୍ ବିପଦ ପିଲା? ଆଜି ମୁଇଁ ଯମୁନା କୂଲକେ ଯାଇଥିଲି। ହଁ, ହଁ। ସେଇ ଯମୁନା କୂଲେ ମୋର ରାଧା ଭାଇକେ ଦେଖିଲା ବେଲେ ମତେ କେନ୍ତା କେନ୍ତା ଲାଗୁଛେ ରେ ବାବୁ। ଏ ବା, କେନ୍ତା ଲାଗୁଛେ? ମତେ ଟିକେ ବି ଭଲ୍ ନାଇଁ ଲାଗବା ବାବୁ। ଭଲ୍ ନାଇଁ ବୋଲେ? ମୋର୍ ମନ୍ ଠିକ୍ ନାଇଁ ଲାଗବା। ବୋଲେ କେନ୍ତା କର୍ମା? ତମେ କିଛି ଉପାୟ ଜାଣିଛ? ମୁଇଁ ଆର୍ କାଁ ଉପାୟ ଜାନମି ପିଲା, ମୋର୍ ଦ୍ୱାରା କିଛି ନାଇଁ ହୁଏ। ଯେ ଗୁଟେ କଥା ବାବୁରେ, ତମେ ହେଲେ ଟିକେ ଯନି। କେନକେ? ମୋର୍ ମାଏର୍ ପାଖକେ। ମୁଇଁ? ହଁ ସଖା। ମୋର୍ ଦ୍ୱାରା ନାଇଁ ହୁଏ ପିଲା। ତମର ଦ୍ୱାରା ନାଇଁ ହେଇପାରେ? ମୁଇଁ ଟିକେ ଚିନ୍ତା କରସି। ତ ବାବୁ। ଗୁଟେ ଜାଗାକେ ଯିବାର୍କେ ପଡବା। କେନକେ ବାବୁ? ଯଦି ବି ନାଇଁ ଯାଇ ହେବା ବୋଲେ ଟିକେ ଡାକି ଦେଲେ ପଳେଇ ଆଇବା। କିଏ ସଖା? ସେ ଆମର୍ ଦିଦି ବୁଢ଼ୀ। ସତେ? ହଁ, ହଁ। ଆସବେ ବାବୁ? ହଁ ପିଲା। ଏତେ ରାତିରେ? ହଁ। ଆସବେ? ଯେତେବେଲେ ଡାକଲେ ଆଇବା। ସଖା। ହଁ, ହଁ। ହରେ ଗୋପେ ଚୌତ୍ରୀ ସାଜୁକା ଗୋପାଲୁଣୀ, ଆଠ ଗୋଟି ଗ୍ରାମେ ତାଙ୍କ ରହିଣୀ। ଶ୍ରୀରାମ ପରେ ଅଯୋଧ୍ୟାବାସିନୀ, ଶ୍ରୀରାମ ପରେ ଅଯୋଧ୍ୟାବାସିନୀ, ଜନ୍ମିଛନ୍ତି ହୋଇଣ ଗୋପାଲୁଣୀ, ସେମାନେ ଲଳିତା ଜୁଥ। ସେ ମଧ୍ୟ ଦୂତିକା ବିଶାଖା ଦୁଲଣୀ, ଦୂତି ସହି, ଦୂତି ସହି ଗୋ, ଦୂତି ସହି ଗୋ। ତାଙ୍କୁ ଚିନ୍ତିଲେ କଲା ଶ୍ରୀମୁଖ ଦୂତିକା ଆଶା। ସଖା, ସତେ ଆସବେ କେଁ ବୋଲୁଛେ? ହଁ ପିଲା। ହଏ, ହଏ। ଆରେ କିଏ ଯାଇ ଆନି ଦେବ, ହେ ଗୋପରୁ ତୁଲି ଗୋ ମତେ, ହେ ଗୋପରୁ ତୁଲି। ଆରେ ଗୋପର ଫୁଟି ବାସୁଛେ ଚହଟ ମଲି, ସେ ମୋର ଆମ ବୋଲି। ସଖା ହୋ, କାଣା କରମି, ମତେ କେନ୍ତା କେନ୍ତା ଲାଗୁଛେ ରେ ବାବୁ। ଏ ବା, କେନ୍ତା ଲାଗୁଛେ? ମୋର୍ ମୁଡ୍ ଠିକ୍ ନାଇଁ ନ ରେ ସଖା। ଏ ମା। ସଖା ହୋ, ଆରେ କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ମତେ ଗୋପରୁ ତୁଲି। ଏ ଗୋପର ଫୁଟି ବାସୁଛେ ଚହଟ ମଲି, ସେ ମୋର୍ ଭାବନିଆନି। କିଏ ଯାଇ ଆନି ଦେବା ଗୋପରୁ ତୁଲି ହୋ ମତେ ଗୋପରୁ ତୁଲି। ଆରେ ଗୋପର ଫୁଟି ବାସୁଛେ ଚହଟ ମଲି, ସେ ମୋର୍ ରାମ ବଉଲି। ସଖା ହୋ, ଆସ ଦେଖି ଆସ, କାଣା ଦେଖୁଛ ଜାଣିଛ? ଦେଖ ସଖା, ଆରେ ଫୁଲ କନକ ଚମ୍ପା, ଆରେ ଫୁଟି ଦିଶେ କେଡ଼େ ଶୋଭା ହୋ ଭାଇ, ଫୁଟି ଦିଶେ କେଡ଼େ ଶୋଭା। ସେ ଫୁଲ କନକ ଚମ୍ପା, ଫୁଟି ଦିଶେ କେଡ଼େ ଶୋଭା ହୋ ବାବୁ, ଫୁଟି ଦିଶେ କେଡ଼େ ଶୋଭା। ସେ ଫୁଲ ପାଖୁଡ଼ା ନା, ପାପ, କଷ୍ଟ, ଶାନ୍ତି, ଦୟା, କ୍ଷମା। ଆରେ ହୁରିଆ ଧୁକ ବାଜି ଖେଲୁଥିସି ହୋଲି ଝୁଲି। ଆରେ ହୁରିଆ ଧୁକ ବାଜି ଖେଲୁଥିସି ହୋଲି ଝୁଲି। ଭାବର ବଲି ଅଛେ ତ ଆମ ବଉଲି। କିଏ ଯାଇ ଆନି ଦେବା ଗଙ୍ଗରୁ ତୁଲି ହୋ, ଗଙ୍ଗରୁ ତୁଲି। ହେ ଗୋପରେ ଫୁଟି ବାସୁଛେ ଚହଟ ମଲି, ସେ ମୋର୍ ଭାବ ନିହାନି। ସଖା ହୋ, କାଣା କରମି ରେ ବାବୁ? ତମେ କିଛି ଉପାୟ ଗୁଟେ କର। ଆର୍ କେନ୍ ଉପାୟ ପିଲା, ହେଟା ଟିକେ କର୍ମା ପିଲା। ହେ ଗୁଟେ କାମ କର୍ମା। ହଁ, ହଁ, ହଁ। ସତ୍ୟ ବାବୁ ରେ। ଓଏ! ଯେ ଆସବେ ତ? ଆଇବେ ପିଲା। ତମକେ ଭରସା ଅଛେ ତ? ପୁରା ଭରସା ଅଛେ। ସଖା। ହଁ, ହଁ, ହଁ। ତ ବାବୁରେ। ଓ! ହେ ସେ ଦୂତୀ ମୋର ସଦନ, ହେ ସେ ଦୂତୀ ମୋର ସଦନ, ଆସ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ହେ ରାଧା ଜୀବ ହେଲେ ଦୂତୀ ମୁଇଁ ପରାଣ। ଆନି ଦେବ ଯାଇ ଦୂତୀ ଗଲା ରତନ। ଆରେ ରାଧା ଜୀବ ହେଲେ ମୁଇଁ ତାକର ପରାଣ। ଆନି ଦେବ ଯାଇ ରାଧା ଗଲା ରତନ। ଆସ ଦୂତୀ ମୋର ସଦନ, ଆସ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ବାବୁ, ଆସବେ ତ? ହେ ଆସ ଦୂତୀ, ହେ ଆସ ଦୂତୀ ମୋର ସଦନ, ଆସ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ହେ ଆସ ଦୂତୀ, ଆସ ଦୂତୀ, ହେ ଆସ ଦୂତୀ, ଆସ ସଦନ, ଆସ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ରାଧା ଜୀବ ହେଲେ ତାଙ୍କର ପ୍ରାଣ, ଆନି ଦେବ ଯାଇ ଦୂତୀ ଗଲା ରତନ। ରାଧା ଜୀବ ହେଲେ ମୁଇଁ ତାଙ୍କର ପରାଣ, ଆନି ଦେବ ଯାଇ ଦୂତୀ ଗଲା ରତନ। ଆସ ଦୂତୀ, ଆସ ଦୂତୀ ମୋର ସଦନ, ଆସ ଗୋ କଥା ମାନ, ଆସ, ଆସ ଗୋ କଥା ମାନ। ଆସ ଦୂତୀ ଗଲା ରତନ, ଆସ, ଆସ ଗୋ କଥା ମାନ, ହେ ଆସ, ଆସ ଗୋ କଥା ମାନ। ତ ବାବୁ, ଆମର ସେ ସଂଗୀତ ମହଲା ଭାଇ କୃଷ୍ଣ ପାରେ କିଛି ମୁଦ୍ରା ଅର୍ପଣ କରିଛନ୍। ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦେବ ବଳ ଆନନ୍ଦେ କେବା। ତାର ଚଲା ପଥେ ପୁଷ୍ପ ବୃଷ୍ଟି ହଉ, ବୋଲ ଆନନ୍ଦେ କେବଳ। ଏହି ଗାଁର ଦେବାଦେବୀ ମଙ୍ଗଳ କରୁ, ବୋଲ ଆନନ୍ଦେ କେବଳ। बोलो भाई प्रेम से, बोलो भाई प्रेम से। ହେ ସା ଦୂତୀ, ହେ ସା ଦୂତୀ ମୋର ସଜନା, ଆସ ଗୋ କଥାମାନ, ହେ ଆସ, ଆସ ଗୋ କଥାମାନ। ହେ ସା ଦୂତୀ ମୋର ସଜନା, ଆସ, ଆସ ଗୋ କଥାମାନ, ହେ ଆସ, ଆସ ଗୋ କଥାମାନ। ସଖା ହୋ, ଆର୍ କାଣା ହେଇଛେ ଜାଣିଛ? ଇଓ ବୁଝ ମନ, ନାଇଁ ବୁଝେ ରେ ଧନ, ତାକେ ନାଇଁ ଗୋ ଦେଖ କେତେ ସପନ। ଇଓ ବୁଝ ମନ, ନାଇଁ ବୁଝେ ରେ ଧନ, ତାକେ ନାଇଁ ଦେଖୁଛେ କେତେ ସପନ। ଆରେ ରାଧା ଯିବ ହେଲେ ତାଙ୍କର ପରାଣ, ଆନିଦେବ ଯାଇ ଦୂତୀ ଗଲା ରତନ। ଆରେ ରାଧା ଯିବ ହେଲେ ମୁଇଁ ତାଙ୍କର ପରାଣ, ଆନିଦେବ ଯାଇ ଦୂତୀ ଗଲା ରତନ। ଆସ ଦୂତୀ, ହେ ଆସ ଦୂତୀ ମୋର ସଦନ, ଆସ ଗୋ କଥାମାନ, ହେ ଆସ, ଆସ ଗୋ କଥାମାନ। ହେ ଆସ ଦୂତୀ ମୋର ସଦନ, ଆସ ଗୋ କଥାମାନ, ହେ ଆସ, ଆସ ଗୋ କଥାମାନ। ତ ବାବୁରେ, ସେଇ ଦୂତୀ ମୋର ସଜନୀ ଆସଲେ କେଁ ବୋଲୁଛେ? ଆଗୋ ସଜନୀ, ଆଗୋ। ହେଟା ନାଇଁ ସେ। ଆଚ୍ଛା। ମାର୍ ଖାବାଟା ସାର୍ ରେ ବୁଆ। ଆଚ୍ଛା। ନାଇଁ ହେଲା ଲୋକକେ ଡାକି ଯାଉଛେ। ବାବୁ ଆସିଗଲେ କେଁ ବୋଲୁଥିଲି? ନାଇଁ, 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 ନାଇଁ ଆସବା। ନାଇଁ ଆସି କେଁ? ତ ବାବୁରେ, କେନ୍ତା କର୍ମା ବୋଲଛେ? ଆର୍ କାଁ କର୍ମା? ହେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବହନାରେ ଡାକୁଛେ ନୀଲ ରତନ। ମତେ ଟିକେ ସମ୍ବଲପୁରୀ ଟିକେ ମନା କରିଦିଛନ୍ କାଁ ବୁଆ, ହେଥିର୍ ଲାଗି ଧୀରେ ଧୀରେ ଯିବାର ପଡୁଛେ। କାଁ କରମି ହେଲେ ଗାଁ, ହେଲେ ଆମର ଭାଇମାନଙ୍କର ଲାଗି ସମ୍ବଲପୁରୀ ନାଇଁ ଦେଲେ ବି ତ ଭଲ ନାଇଁ ହୁଏ ନା। ସମ୍ବଲପୁରୀ ଗୁଟେ, ମାଙ୍ଗଲିଆ ଗୀତ ଗୁଟେ, ଆଚ୍ଛା। ଢୁଲର ଗୀତ ଗୁଟେ, ମାଙ୍ଗଲର ଗୀତ ଗୁଟେ ଠୁକମା। ହେନ୍ତା କର୍ମା। ତ ବାବୁ ହୋ, ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବହନାରେ ଡାକୁଛେ ନୀଲ ରତନ। ରାଧା ରାଧା ବୋଲି ଦୂତୀ ଯାଉଛ ଜୀବନରେ ଡାକୁଛେ ନୀଲ ରତନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାକେ ମାନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାକେ ମାନ। ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବହନାରେ ଡାକୁଛେ ନୀଲ ରତନ। ବାବୁରେ, ଆସବେ ତ? ନିଶ୍ଚୟ। ସଖା ହୋ। ଆରେ ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବହନାରେ ଡାକୁଛେ ନୀଲ ରତନ। ରାଧା ରାଧା ବୋଲି ସହି ଯାଉଛେ ଜୀବନରେ ଡାକୁଛେ ନୀଲ ରତନ। ଆସ ଦୂତୀ, ଆସ ଦୂତୀ, ଆସ ଦୂତୀ ବହନାରେ ଡାକୁଛେ ନୀଲ ରତନ। ରାଧା ରାଧା ବୋଲି ସହି ଯାଉଛେ ଜୀବନରେ ଡାକୁଛେ ନୀଲ ରତନ। ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ବାବୁ ହୋ, ଆର୍ କାଣା ହେଇଛେ ଜାନିଛ? କାଣା ହେଇଛେ? ସଖା ହୋ, ଆରେ ତ୍ରେତୟାର ଯୁବା କାଲେ ବନେ ଗମନ। ଏ ପଞ୍ଚବଟୀ ବନୁ ସୀତା ନେଲା ରାବଣ। ଏ ତ୍ରେତୟାର ଯୁବା କାଲେ ବନେ ଗମନ, ପଞ୍ଚବଟୀ ବନୁ ସୀତା ନେଲା ରାବଣ। ଆଚ୍ଛା। ଆରେ ଦ୍ୱାପରର ମୁଇଁ ରାଧା, ମୁଇଁ ତାର ଶ୍ୟାମ। ଆରେ ତ୍ରେତୟାରୁ ଦୁଃଖ ଭୋଗି ଆସୁଛେ ଧନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆରେ ଦୂତୀ ଗୋ, ଦୂତୀ ଗୋ, ଆସ ମୋର୍ କଥାଟେ ମାନ। ଆରେ ଆସ ଦୂତୀ, ଆସ ଦୂତୀ, ଆସ ମୋର୍ ବହନ ଯେ, ଡାକୁଛେ ନୀଲ କନ। ରାଧା ରାଧା ବୋଲି କହି ଯାଉଛେ ଜୀବନ ଯେ, ଡାକୁଛେ ନୀଲ ରତନ। ରାଧା ରାଧା ବୋଲି କହି ଯାଉଛେ ଜୀବନ ଯେ, ଡାକୁଛେ ନୀଲ ରତନ। ଦୂତୀ, ଆଗୋ ଦୂତୀ। ସଖା, କାଁ ହେଲା ଯେ ନାଇଁ ଶୁନବାର୍ ଗା ବୁଆ? ଏ ବୁଆ। ହଁ ସଖା। ହଁ ଯେ, ତୁଇ କାଣା ଦେଖିକରି ଏନ୍ତା ହଉଛୁ? ଆଚ୍ଛା, ମୁଇଁ କାଣା ଦେଖିକରି ଏନ୍ତା ହଉଛୁ? ହେଟା ବି ତୁଇ ନି ଜାନବାର୍ ବାବୁରେ। ଏ ମା, କାଣା ଜାନମୁ ବୁଆ? ମା ପାରେ ବୋଲି ଦଉଛୁ, ବୁଆ ପାରେ ବୋଲି ଦଉଛୁ। ତୋର କଥା ତ ଅଗୋଚର ବହୁତ ଜାଣିବେ ନରଛା। ମୋର କଥା ନାଇଁ ସେଇଟା। ତ ବାବୁରେ, କାଣା ଦେଖିଛେ ଜାନିଛ? ଏ ମା, କାଣା ଦେଖିଛ? ତ ବାବୁରେ, ହେ ତାର ଲାଲ ଶାଢ଼ୀ ନେ ମୋର୍ ମନ ହୋ, ବାବୁ କରଣା। ମୋର୍ ମାଇ ଯେନ୍ ଗାଧି ଯାଇଥିଲେ, ସେଇ ସମୟରେ ଲାଲ ଶାଢ଼ୀ ଗୁଟେ ପିନ୍ଧିଥିଲେ। ଲାଲଟା। ଲାଲଟା। ଲାଲଟା ଯେ ପିନ୍ଧଲେ ପିଲା ମତେ ବି ସହି ନାଇଁ। ତୁଇ ସହି ପାରବୁ କେରେ ବୁଆ, ତାର ଯେନ୍ ଟିକଲି ଗୁଟେ ମାଖିଥିଲେ, ଯେନ୍ ମ୍ୟାଚିଂ ଚୁଡ଼ିଟେ ପିନ୍ଧିଥିଲେ, ସେଟା ଦେଖିକରି ମତେ କେନ୍ତା କେନ୍ତା ଲାଗୁଛେ। ହେଲେ ବହୁତ ତ କମେଣ୍ଟ କରୁଛନ୍ ବାବୁରେ। ଆମର ଆଜ୍ଞା ମାନେ ହେଲେ କାଁ କରବ, ଆମର ଭାଇ ମାନଙ୍କର ଲାଗି ବି ଗୁଟେ ଅଧେ ନେଇ ଦେଲେ ପଳେଇ ଯିବେ। ତ ସଖା ହୋ, ହେ ତ ଲାଲ ଶାଢ଼ୀ ନେ ମୋର୍ ମନ ହୋ, ବାବୁ କରନା। ମ୍ୟାଚିଂ ଚୁଡ଼ି କେ ଟିକିଲି ସୁନର ଦିସେନା କରନା। ଆରେ କେତେ ବୁଝାମି ମୋର୍ ମନ, ନାଇଁ ବୁଝୁଛେ ରେ ଧନ। ଆରେ କେତେ ବୁଝାମି ମୋର୍ ମନ, ନାଇଁ ବୁଝୁଛେ ରେ ଧନ। ହେ ରାଧା ରାଧା ବୋଲି ମୋର୍ ଜୀବନ ଜୀବାନା କରନା। ହେ ମାୟା ଲାଲ ଶାଢ଼ୀ ନେ ମୋର୍ ମନ ହୋ, ବାବୁ କରନା। ଆଚ୍ଛା, ଆଚ୍ଛା। ଏ ତ ଲାଲ ଶାଢ଼ୀ ନେ ମୋର୍ ମନ ହୋ ବାବୁ କରନା। ଏ ଚୁଡ଼ି କେ ଟିକିଲି ସୁନ ଦିସେନା କରନା। ଏ ତ ଲାଲ ଶାଢ଼ୀ ନେ ମୋର୍ ମନ ହୋ ବାବୁ କରନା। ମ୍ୟାଚିଂ ଚୁଡ଼ି କେ ଟିକିଲି ସୁନ ଦିସେନା କରନା। ଆର୍ କେତେ ବୁଝାମି ରେ ଧନ, ନାଇଁ ବୁଝୁଛେ ମୋର୍ ମନ। କେତେ ବୁଝାମି ରେ ଧନ, ନାଇଁ ବୁଝୁଛେ ମୋର୍ ମନ, ରାଧା ରାଧା ବଲି ମରିଯିବା ଗଲା ନା କରନା। ହେଟା ଲାଲ ଶାଢ଼ୀ ନେ ମୋର୍ ମନ ହୋ ବାବୁ କରନା। ଆରେ ସୁନ୍ଦରୀ ଭିତରେ ଗୋ ସୁନ୍ଦରୀ ସେହି, କେତେ ସୁନ୍ଦରୀ ନାଇଁ ପାରେ କହି, ଥରେ ଦେଖା ବେଲୁ ସେ ରେ, ମନ ଯାଇଛେ ମଗହି, ହଁ, ମନ ଯାଇଛେ ଗରହି। ଏ ଭିତରେ ଗୋ ସୁନ୍ଦରୀ ସହି, କେତେ ସୁନ୍ଦରୀ ନାଇଁ ପାରେ କହି, ଥରେ ଦେଖା ବେଲୁ ସେ ନା, ମନ ଯାଇଛେ ଗରହି, ହଁ, ମନ ଯାଇଛେ ଗରହି। କେତେ ବୁଝାମି ରେ ଧନ, ନାଇଁ ବୁଝୁଛେ ମୋର୍ ମନ, କେତେ ବୁଝାମି ରେ ଧନ, ନାଇଁ ବୁଝୁଛେ ମୋର୍ ମନ, ରାଧା ରାଧା ବଲି ମତି ମତି ମନ। ହେଟା ଲାଲ ଶାଢ଼ୀ ନେ ମୋର୍ ମନ ରାଧେ, ହଁ, କରନା। ରାଧା ଲାଲ ଶାଢ଼ୀ ନେ ମୋର୍ ମନ ହୋ ବାବୁ, ହଁ, କରନା। ତ ବାବୁରେ, ଆମର ବବା ଗୁଟେ ଆଇଛନ୍, ଆମର ଗୁରୁଜନ ଲୋକ ଆଇଛନ୍, ଆଉ ଗୁଟେ ପ୍ରଶ୍ନ କରିଛନ୍। କାଏଁ ବୋଲିକିରି ବାବୁରେ, ତ କୃଷ୍ଣଙ୍କର ଝିଅ କେବେ ହରଣ ହେଇଥିଲା? କୃଷ୍ଣଙ୍କର ଝିଅ କେବେ ହରଣ ହେଇଥିଲା? ତ ବାବୁରେ, ଆମର ଦୂତୀ ଆବାର ସମୟ ହେଇଗଲା ନା, ଦୂତୀ ଆସିଲେ ଏଇ କଥାଟେ କହିଦେବେ। ତ ବାବୁ, ଠିକ ଅଛେ, ଆମର ଦୂତୀ ଆସିଲେ କହିଦେବ, ତମକେ ସେଇ କଲା କାହ୍ନୁ ନୁରୁଥିଲେ ବୋଲି। ତମକେ ସେଇ କଲା କାହ୍ନୁ ନୁରୁଥିଲେ ବଲବ।